ଆଲୋ ତମେ କିଏ? ତମ ପ୍ରିୟ ଅରଣ୍ୟରେ କ'ଣ କରୁଛ ଯେ? ଓହୋ ତମ ପୁଣି ଏଇ ଉଦ୍ୟାନରେ ଚାଲି ଆସିଛ ଆଉ ମୋତେ ପଚାରୁଛ ତମେ କିଏ? ଆରେ ଏଇ କଥା ତ ମୁଁ ପଚାରିବା କଥା, ତମେ କିଏ? ଆରେ ମୁଁ କିଏ? ହଁ ଆରେ ତମେ କୁହ, ତମେ ପୁଣି ଏଇ ଫୁଲ ଉଦ୍ୟାନରେ କ'ଣ କରୁଛ? ଏଇ ଦେଖ, ଏ ହେଉଛି ଆମ ଫୁଲ ଉଦ୍ୟାନ ଆଉ ଏମାନେ ହେଉଛନ୍ତି ମୋ ସଙ୍ଗତ ମାନେ। ଓ ଆଉ ତମେ ତମେ ଏଇ ଜାଗାରେ କ'ଣ କରୁଛ କହିଲ? ଆରେ କ'ଣ କରୁଛି? ତମେ ମୁଁ ତ ସେଇ କାନ୍ତିପୁର ଅଭିମୁଖେ ଭ୍ରମଣ କରୁଥିଲି ହେଲା। ତମେ ହଠାତ୍ ମୋ ହାତକୁ ଧରି ପକେଇଛ ଆଉ ଆଗକୁ ଯିବାକୁ ବି ଦଉନ। ଓହୋ ହଁ ଗୋଟିଏ ପୁଅ ପିଲା ହେଇ ଏ ଆମ ଝିଅ ପିଲାମାନଙ୍କ ବି ମଝିରେ କାହିଁକି ଆସିଛ କହିଲ? ଜାଣି ଜାଣିକି ଆସିଛ। ଆଲୋ ସେମିତି କହିବନି ହେଲା। ଏ ତମେ ହଠାତ୍ ମୋ ହାତକୁ ଧରି ପକେଇଛ ହେଲା। ମୋତେ ଠିକ ଭାବରେ ଜଣା ଅଛି। ଦେଖ ହଉ ବାବା, ଦେଖ ଯାହା ହେଇଗଲା ହେଇଗଲା, କିନ୍ତୁ ତମେ କିଏ, କୋଉ ଜାଗାର? ଆରେ ଏ ସଖୀ, हेलो ତାଙ୍କ ନାଁ ଗା କ'ଣ ପଚାରିନିଅ ନା? हेले अप्पा ହଁ हेले तुम्हें तांको पचारिनी हलो ଓହୋ ତାହେଲେ ମୁଁ ପଚାରିବି। हाँ ହଉ ବାବା, ଏଇ ସାଙ୍ଗମାନେ हेलो ସତରେ ତାଙ୍କ ପରିଚୟ ପଚାରିଲି ଠିକ ହୁଅନ୍ତା ନା? हेलो ଏଇ ହଁ ଦେଖ, ତମେ କ'ଣ ତମ ପରିଚୟ ଦେଇପାରିବ? ଆଲୋ ମୋର ପରିଚୟ ଶୁଣିବ? ମୋର ପରିଚୟ ଜାଣି ତମେ କ'ଣ କରିବ ଯେ? ଏଇ ହଁ ପରିଚୟ ନେଇକି ମୁଁ ଘରେ ରଖି ପୂଜା କରିବି। ଓ ସତରେ? ହଉ ଠିକ୍ ଅଛି, ପରିଚୟ ତ ନିଶ୍ଚୟ ଦେବେ ହେଲା। ଠିକ୍ ଅଛି ହେଲା, ଯଦି ମୋ ପରିଚୟ ଶୁଣିବ ତାହେଲେ ମନ ଧ୍ୟାନ ଦେଇ ଶୁଣ ହେଲା। କୁହ। ଠିକ୍ ଅଛି ହେଲା। ଆଲୋ ପରିଚୟ ଶୁଣ ମୋର ରାଜବାଲି, ସନ୍ଦେହ ମୋଚନ କର କୁଣ୍ଡକଲି, ସତରେ ସ୍ୱରୂପ କୁମାର ମୋହର ନାମ, ବିଦର୍ଭରାଏ ଯେ ମୋ ବାସସ୍ଥାନ। हेलो सुनो ना, परिचय सुन मोर राजबाली, सन्देह मचन कर कुण्डली, परिचय सुन मोर राजबाली, सन्देह मचन कर कुण्डली, स्वरूप कुमार मोर नाम, विदर्भराए जे ମୋ ବାସସ୍ଥାନ। I love you. ଆଲୋ ଶୁଣୁଛ ନା? ହଁ ତାପରେ ଶୁଣ ହେଲା। କୁହ। ସୁପ୍ରଭ ମହାରାଜା ନାନୀ, ସୁକନ୍ୟା ଅଟେ ମୋ ଭଉଣୀ, ମାଲ୍ୟାଣୀର ଅଟେ ମୋ ସୁତ, ସ୍ୱରୂପ ନାମରେ ବିଖ୍ୟାତ।
प्रभा महाराजानने सुकन्या अटे मो भौणी पाल्याणी अटे मो सुता स्वरूप नामार विख्यात ଥିଲେ ମୋରି ଏହି ଉଦ୍ୟାନକୁ ମନ କରିନା ପାଇଲି ତୁମକୁ ପରିଚୟ କହିଦେଲି ତୁମେ ଜାଣ ସନ୍ଦେହନ କରି ସତେ କର ଘେନ ପରିଚୟ କହିଦେଲି ତୁମେ ଜାଣ ସନ୍ଦେହନ କରି ସତେ କର ଘେନ ସ୍ୱରୂପ କୁମାର ମୋର ନାମ विदर्भ रायचे वासस्थाना आलो शुणिले तो परिचय मोर एटा हूँ मोर गोटे छुटिया परिचय है ओ ताइले तम नाटा तो बेसी सुंदर है सतरे हाँ हेले रूपसी मोर परिचय तो शुणिला हेले तुमको तमरा परिचय तुमको पड़े है मो परिचय हाँ ए तम मो परिचय सुनवाक चाहूछ ना अरे हाँ तम परिचय कुह हाँ बाबा ताइले ठीक अच्छी मन ध्यान दे सुन कुह मो राजा हूँ कंचीनगर अरे कौन कहला काहे नगर पिता मोर राजा सत्यजित ओ मो ना तम नाम अरे तम नाम हूँ कस्तूरी अरे सतरे ताले तम नाम हूँ घोसरी घुसरी मन करो आलो तम जमी तो कुछ मुझे सेमती कुछ है ए हाँ अरे कहली पर मो ना हाँ कस्तूरी आलो मु भी सेटा कुछ है तम नाम हूँ घोसरी सत तुम बार बार कह चल अरे भल कि कह शुभ जाऊन है अरे कहली पर मो न होची अरे कुह कस्तूरी अरे बाप रे ओ ताहले तम नाम हूँ कस्तूरी सतरे कस्तूरी तमर नाम जमी ना तम देखा पूरा ठीक सेमती देख जाऊ हाँ देख हौ ठीक अच्छे है एथर मत जीवक विदा दिया चली जीव अरे हाँ हाँ ठीक अच्छे ताहले तुम रास्ता तुम चली जाओ हेले कुह से कांतिपुर राजाटा गले को रास्ता गले मु पहुंची पारिबी ने पर आगे अछि ओहो चली जाओ ए रास्ता तो ठीक अच्छे है ताले जाऊ छी आलो जाओ जाऊ छी है कौन है मो तमें अरे डाकिल कौन भाई कुह मु तुमको डाकिली है नारी बाबा डाकिल मु तुमको जम्मे डाकिली सतरे डाकिल हे भगवान मत तो सेमती लगे है हाँ ठीक अच्छी जदि डाकिल ताले जाऊ छे जाऊ मो Pagkakasa, edana, esucha, rasuma. अले मु ठीक सुनी पड़ला तमे मते हेडा कुछ तमे पूरी थर चली आसिलो अरे पूरी थर माने तमे डाकिया को मु आसी छला
ମୁଁ ତମକୁ କ୍ଷମା ରଖିନି। ছি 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 क्या? ଏମିତି ମିଛ କହିବ ଟିକେ ଲାଜ ଲାଗୁନି ତୁମକୁ ହେଁ ମୁଁ କାହାକୁ ଡାକିଛି ଜାଣିଛ? କାହାକୁ ଡାକୁଥିଲା ଯେ ମୁଁ ନା ହଁ ସେ ଭାଇନାକୁ ଡାକୁଛି। ସେ ଭାଇନା अरे आजा माँ अरे तमक अरे बाकी कैसा अरे आजा दाना अरे आजा राजा ଆଲୋ ତାହେଲେ ତମର ସେ ଭାଇନାକୁ ଡାକୁଛ ହେଁ ସତରେ ହଉ ଠିକ ଅଛି ତମେ ଏଇଠି ରୁହ ମୁଁ ଡାକି ଦେଉଛି ହେଲା ଆରେ ଭାଇ ଟିକେ ଆଶା ତମକୁ ଡାକୁଛନ୍ତି ହେଲା କଣ କହିଲ ଆରେ ମୁଁ ଜାଣିଛି ହେଲା ତମେ ମତେ ହିଁ ଡାକୁଥିଲ ମ ହେଲେ କଣ ପାଇଁ ଡାକୁଥିଲ କହିଲ ହଁ ମୁଁ ତମ ଗୋଟେ କଥା କହି ଭାବୁଥିଲି ଓହୋ ଏଇ ଗୋଟିଏ କଥା କହିବା ପାଇଁ ଏମିତି ବୁଲେଇ ବାଙ୍କି କହୁଛ କିନ୍ତୁ ତମେ ମୋ ଉପରେ ରାଗିବନି ଜମା ଲାଗିବନି ହେଲା ତମେ ଯଦି ଭଲ କଥା କହିବ ସତ କହୁଛ ନା ଆରେ ହଁ କୁହ ଏଇ ମୁଁ ନା ତମ ଗୋଟେ କଥା କହି ଭାବୁଥିଲି ଆରେ କୁହ ହେଲା କହିବି ନା ଆରେ କହିଲ ପରା କୁହ ଏଇ ହଁ ମୁଁ ନା ତମେ ନା ତମକୁ ହଁ ଆରେ ତମେ ନା ମତେ হ্যাঁ আলো এইটা পুଣି କ'ଣ ମ ମୁଁ ନା ତୁମକୁ ୟା ହୋ ହଁ ମୋ ଇଶାରା ବୁଝି ହେଲାନି ଆରେ ବୁଝିପାରିନ ବୋଧେ କହୁଛ ହେଲା ଭଲ କି କୁହ ଆରେ ମୁଁ ତମକୁ ଇଶାରାରେ କହିଛି ଆରେ ମୁଁ ବି ଶୁଣିଛି ହେଲା ହେଲେ ବୁଝିପାରୁନି ହେଲା ଭଲ କି କବ ମୁଁ ନା ହଁ ତମକୁ ଆରେ ତମେ ନା ମତେ ଆଲୋ ଆରେ ଦେଖ ସତ ତମେ ପାଗଳ ହେଇଯାଇଛି ନା କେମିତି ମ হ্যাঁ আরে বাবা ভাল কি কুহ হেলা এটা ବି ବୁଝିପାରୁନି ହେଲା ଏଥର ବୁଝି ହେଲାନି କହିଲେ ପରା ବୁଝିପାରୁନି ଭଲ କି କୁହ ଭଗବାନ କେମିତି କହିବି ହଉ ଠିକ ଅଛି ଯଦି କହିବନି ତାହେଲେ ଯାଉଛି ହେଲା ଚାଲିଯିବ ହଁ ଏଇ ରୁହ ହେ ଭଗବାନ ମୁଁ କେମିତି କହିବି ମୋତେ ତ ଭାରି ଡର ଲାଗୁଛି ନା ନା ଯେମିତି ହେଲେ ବି କହିଦେ ଏଇ ହଁ ମୁଁ ନା ତମକୁ ଆଲୋ ତମେ ନା ମତେ ତମେ କ'ଣ ହଉଛ ମ ଶୀଘ୍ର କହୁନ ଆରେ ବାବା ମନ ମନରେ ହଁ ମନ ମନରେ ଭଲ ପାଉଛି ହଁ ଧନ I love you. আরে আরে মেঘ ধারে বরসা সাজি তুম আরে এসি না তো ঘর আরে মাটি কুছুই দেই যা রে মেঘ ঘরে মাটি কুছুই দেই যা আশা আরে আশা আশা আরে আশা আরে କ'ଣ କହିଲ ତମେ ମତେ ଭଲ ପାଅ ପୁଣି ଏଇ ପ୍ରଥମ ଦେଖାରେ ମୁଁ ତ ତମର ଆମର ଦେଖା ହବାର କିଛି ସମୟ ହେଇନି ପୁଣି ତମକୁ ପ୍ରେମ ହେଇଗଲାଣି এইটা কি প্রেম বাবা এইটা হচ্ছে ମୋ ପ୍ରେମ হ্যাঁ প্রেম প্রেম না ছেড়া গুড়া মা ଏଇ ଶୁଣ ନା ଧନ ହେଲେ ମୁଁ ତୁମକୁ ଭଲ ପାଇନି ହେଲା ଏ ଧନ ହଁ ସତରେ ମୁଁ ତମକୁ ବେଶୀ ଭଲ ପାଏ କହିଲେ ପରା ମୁଁ ତୁମକୁ ଭଲ ପାଇନି ବୋଲି ହେଲା ଏଇ ମନ ଦେଇ ଦେଲି ତାତେ I love you. आहे ବିଦେଶୀ
हाँ দূরে রহি পারিবিনি সতরে আহে কালা ভ্রমরা শুনেছ না আরে শুনছি কুহ হে ধন্যা মন দেই দেলি তাতে আহে বিদেশি নগারা দূরে রহি পারিবিনি আহে কালা ভ্রমরা কালাসা কসমরা পরাগমতে গোলারা হারা মন দেই দেলি তাতে আহে বিদেশি নগারা আইলো তম কଣ ভাবুছ ତମର ସେଇ ମିଠା ମିଠା କଥାରେ ମୁଁ ଫସିଥିବି ଜମାରେ ନୁ ହେଲା ए धना ହଁ मीठा मीठा है बाम प्रेम बंधन जुगे जुगे है बाम प्रेम मिलया किती भला पाउछि तुमको धना तुमे माखिरा अति मीठा सापरा तुम बंदिनी तुम मोई सरा मना करी देले खाई दे मिजाहरा मोरा दे दे ताते आए विदेशी नगारा दूरे रही परिबिनी आए काला भ्रमरा सरसा आखा तुमरा रगमते बलारा ଆଇଲୋ ସତରେ ମୁଁ ତମକୁ କିଛି କହିଲେ ବୋଲି ତମେ ଆସିକି ମୋ ବୁଟେ ଚଢି ଯାଉଛ ମୋ ए धना अरे मैं तुमको भला पाउछि ଆଇଲୋ ସେଥିପାଇଁ ତମ ଉପରେ ଚଢ଼ି ଯାଉଛି ହେଲେ ମୁଁ ତମକୁ କହିସାରିଛି ଯେ ମୁଁ ତମକୁ ଭଲ ପାଇନେ ବୋଲି ଥରଟେ ବୁଝାଉ ଚେଷ୍ଟା କର ଆରେ ତମେ ତମେ ଏଠୁ ଯିବନି ସତରେ ଯିବନି ତ ହଉ ଠିକ ଅଛି ମୋ ଭିତରେ ଭିତରେ ତମେ କେମିତି ଯିବନି ହେଲା ଆଇଲୋ परदेसी जुवती तो प्रेम चाहे ना परदेसी जुवती तो प्रेम चाहे ना
अरे चाहे ना थोड़ी बुझाओ चेष्टा करो अरे चाहे ना मते तू भल पावना अबुझा हुअने सुना এই মনে চলো परदेसी युवती तो प्रेम चाहे ना परदेसी युवती तो प्रेम चाहे ना अरे चाहे ना अरे चाहे ना मते तू भल पावना अबुझा हुअनी सुना तो प्रेम डोरी रे मते बांधी रखना तो प्रेम डोरी रे मते बांधी रखना अरे रखना मते तू भल पावना अबुझा हुअनी सुना मते तू भल पावना अबुझा हुअनी सुना I love you. आलो सतर मतर गान गोछला जदि रागी जीव ना ताले किछि भी ठीक हबनी हला ଏ ଧନ ଆରେ କଣ କରିପାରିବ କହିଲା ତମକୁ ପୁଣି ରାଗିବ ଆସି अरे हाँ ଆଲୋ ଏ ସାଙ୍ଗମାନେ ତାଙ୍କୁ ପୁଣି ରାଗିବ ଆସି आलो कहली परा तुम चल जाओ ଜମା ଯିବିନି हौ ठीक अच्छी शुणव आगक अदिनिया झड़ परे तुमरी प्रेम प्रेम पीरत सब मन रगम अदिनिया झड़ परे तुमरी प्रेम प्रेम पीरत सब मन रगम मीठा मीठा कहानी रे मते फसना मीठा मीठा कहानी रे मते फसना अरे फसना मते तू भल पावना अबुझा हुअनी सुना मते तू भल पावना अबुझा हुअनी सुना आलो मु तुमको हाथ जोड़ছিল तमेठू चल जाओ है चली ଯିବି अरे हाँ
ଏତେ ସହଜ ଜମା ଛାଡ଼ିକି ଯିବିନି। ଏ ଦାନା ଏ ପରଦେଶୀ ବନ୍ଧୁ ଆରେ କ'ଣ ହେଲା ଆରେ କୁହ। ମରିଯ ଆରେ କହିଲେ ପା ତମେ ଏଠୁ ଚାଲିଯାଅ, ମୁଁ ତୁମକୁ ଭଲ ପାଇ ପାରିବିନି ହେଲା। ସତରେ ହଁ ଆଲୋ ଏ ସାଙ୍ଗମାନେ এই দেখো দেখো ମୋ କଥାରେ ମରୁନାହାନ୍ତି ଆଉ ତମେ ବୁଝେଇ ଦିଅନି ତାଙ୍କୁ। এই ସାଙ୍ଗମାନେ হ্যালো ତମେ କିଛି ଉପାୟ କର, ସେ ମୋ କଥା ଜମା ବୁଝୁନାହାନ୍ତି। হেলে আপা হেলে তোমার আও কিছু বি চিন্তা করিবা দরকার নাই লো। হ্যাঁ ঠিক আছে তাইলে যাহা কিছু বি করিবার ଅଛି না ଆମେ ଚାରି ଭଉଣୀ ମିଶିକି କରିଦେବା ଲ। ହଉ ବାବା ମୁଁ ସେଇଠି ବସିକି ରହୁଛି। ହ୍ୟାଲୋ ଆଲୋ ଏ ସତରେ ମାନେ ହଁ ତମେ ଠିକ ଅଛି ହେଲା, ତାଙ୍କୁ ବୁଝେଇକି ଘରକୁ ନେଇଯାଅ, ମୁଁ ଏଠି ଅପେକ୍ଷା କରୁଛି ହେଲା। ତାହେଲେ ଠିକ ଅଛି। ଠିକ ଅଛି ହେଲା। ଆଲୋ ଛି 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 ଆରେ ଟିକେ ହେଲେ ଲାଜ କରେ ମ। ହେ ଭଗବାନ ଏମିତି କ'ଣ ଜବରଦସ୍ତି ଚୁମନ ଦିଆଯାଏ? ଆଲୋ କାହିଁକି ଚୁମନ ଦେଲା କହିଲ? ଆରେ କାହିଁକି ଚୁମନ ଦେଲ ମ? এইটা হচ্ছে প্রথম প্রেমর প্রথম চুম্বন। ହଁ ପ୍ରଥମ ପ୍ରେମର ପ୍ରଥମ ଚୁମ୍ବନ, ପ୍ରେମର ଛେନା ଗୁଡ଼ ମ। ଆରେ କହିଲେ ପରା ମୁଁ ତୁମକୁ ଭଲ ପାଇନି ବୋଲି ଏମିତି ଜବରଦସ୍ତି ଚୁମନ ଦିଆଯାଏ? ଛି এই পরদেশী আরে বুঝে যাও না। ଆଲୋ ଜମାରେ ନହେଲା, ତମେ ଏଠୁ ଚାଲିଯାଅ। এই ହଁ পরদেশী বন্ধু আরে ঠাকুর হ্যাঁ। বুঝার চেষ্টা করো। আরে କ'ଣ କହିଲ କ'ଣ କହିଲ? পরদেশী বন্ধু মানি যা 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 হো পরদেশী বন্ধু মানি যা মোর দয়া ভাঙ্গি দেই
দূরে না যা সত টঙ্কা পাগলি যাইছ হেলা বেদনা এই হ্যাঁ পরদেশি বধূ মানি যা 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 ও পরদেশি বধূ মানি যা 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 হৃদয়া ভাঙি দেই হো দূরে না যা হৃদয়া ভাঙি দেই হো দূরে না যা পরদেশি বধূ মানি যা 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 ও পরদেশি বধূ মানি যা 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 হৃদয়া ভাঙি দেই হো দূরে না যা হৃদয়া ভাঙি দেই হো দূরে না যা আলোই बेदना হ্যাঁ वो तुम भोला तुम्हें भमारा अब हुआ किया अब हुआ किया के बोलिया सी वो कर बासी खोजे तुम्हारी दुआ खोजे तुम्हारी दुआ হে ভগবান তোমাকে ମୁଁ କେମିତି ବୁଝେଇବି କହିଲ ଆଲୋଏ ସତ ମୁଁ ତୁମକୁ ଭଲ ପାଇନି ହେଲା ସତର ଭଲ ପାଇବନି ନା ହଁ ହଉ ଠିକ ଅଛି ତାହେଲେ ତମେ ଯଦି ମୋତେ ଭଲ ପାଇବନି ହଁ। ମୁଁ ଏ ଜୀବନ ରଖି କ'ଣ କରିବି ମୁଁ ଯାଉଛି ସେଇ ପାହାଡ଼ରେ ନେଇକି ମରିଯିବି ନହେଲେ ଫାଶୀ ଲଗେଇକି ମରିଯିବି ଆରେ ସତରେ ସତରେ ଆଉ ସତ କହୁଛି ହଉ ଠିକ ଅଛି ଆଲୋଏ এইটা দেখো এইটা হচ্ছে গোটে সুন্দরিয়া পাহাড় হলা তবে যদি সেই পাহাড়ରୁ ଦେଇ ଆତ୍ମହତ୍ୟା କରିବ
ତାହେଲେ ମୁଁ ତୁମକୁ ନିଶ୍ଚୟ ଗ୍ରହଣ କରିବି ହେଲା। ଆରେ ହଁ, ଆଉ ମୁଁ ବି ଜାଣିଥିବି ଯେ ତମେ ମୋତେ ସତରେ ଭଲ ପାଉଛ ବୋଲି। ହଁ ହଉ ଠିକ ଅଛି, ହଉ ଠିକ ଅଛି, ଯାଉଛି ତାହେଲେ ସେ ପାହାଡ଼ରେ ନା ପାଶେ ଲଗେଇକି ମରିବି। ହଉ ଠିକ ଅଛି। ଆରେ ଯାଅ, ମୁଁ ବି ଦେଖୁଛି ତମେ କେମିତି କରିବ ହେଲା। ଯାଉଛି ମୁଁ। ଆରେ ଯାଅ ମ। हे भगवान, सतर्कता कस्तूरी आत्महत्या कर ना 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 मुझे सेमती हाँ देवी ना कारण से मत प्रकृत भल पाँच आ सत कह गला मुझे बहुत भल पाए हेले मुझे निश्चय कही मुझे तुमको भल पाँच बोली बचावा पड़ा ना। अरे बाबा रुह, अरे कस्तूरी रही जाओ। मुझे तो फांसी लगी फांसी नहीं ना अरे कौन है मो अरे सतरगढ़ काटिला की अरे सतरे बाजू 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 गला पहला हाँ मुझे बाजी लगुले तुम कहीं मुझे बन बचिच अरे सतर तुम आत्महत्या को जाइल मो फांसी लगे कि से पहाड़ रे डेकी मरी गले कि बेस झड़ खाई मरी गले तमर कंठ जाउछ कहला। अरे बाप रे हौ ठीक अच्छे बाबा। अरे कस्तूरी तुम कौन कि बुझीपार ना यहीटा हूँ प्रेमर परीक्षा जे तुम मत गीत भल पा बोली सतरे कस्तूरी मुझे जानी सारी तुम मत बहुत भल पाच बोली। अरे सतरे सत कह गले ना मुझे तुमको प्रथम देखारे भल पाई सारी। अरे हाँ साथी, अरे साथी मुझे तुमको प्रथम देखारे भल पाई सारी। अरे कौन कहला अरे हाँ मुझे तुमको बहुत भल पाए। ताली तमे भी मते भलो पाउछ। अरे हाँ साथी ओ ताली तमे मते भलो पाउछ किंतु मते जानलेनी। ए हाँ ठीक अछि तमे तो जेतेबेल मते भलो पाउछ मु जेतेबेल तमको भलो पाउछि तमे मो पाई कर कर परबो कहला।
ଆରେ ସାଥୀ ମୁଁ ତମ ପାଇଁ ସବୁ କିଛି କରିପାରିବି ହେଲା ହଉ ଠିକ ଅଛି ତାହେଲେ ଗୋଟେ କାମ କରିବାକୁ ପଡ଼ିବ ଆରେ କୁହ ମୁଁ ନିଶ୍ଚୟ କରିବି ହେଲା ମୋ ପ୍ରେମ ପାଇଁ ତମକୁ 5ଟାରୁ ଉଠି ଖୁସି କରିବାକୁ ପଡ଼ିବ ଓ ଏଇ କଥା ତ ହଉ ଠିକ ଅଛି ହେଲା ମୁଁ କାନ ଧରିକି ଉଠି ବସି ହେଲା ଠିକ ଅଛି ଏଥର ବିଶ୍ୱାସ ହେଲା ତ ହଁ ହଁ ବାବା ଦେଖ ସତେ ତମକୁ ଭଲ ପାଉଛ ଆରେ ସାଥୀ ଆରେ କଥା ଦିଅ ସାଥୀ ମୋତେ କେବେ ଛାଡ଼ିକି ଯିବନି ଠିକ ଅଛି ସାଥୀ ଏ ଜନ୍ମ କର 7 ଜନ୍ମ କର ଜନ୍ମ ହେଲେ ମଧ୍ୟ ମୁଁ ତମକୁ ଛାଡ଼ିବିନି ହେଲା ସତ କହୁଛ ନା ଆରେ ସାଥୀ ଭରିଦେଲ ତୁମେ 7 ରଙ୍ଗ ନେଇ ଏଇ ମୋ ଜୀବନେ ଆସି ଭରିଦେଲ ତୁମେ 7 ରଙ୍ଗ ନେଇ ଏଇ ମୋ ଜୀବନେ ଆସି ଭଲ ପାଉଛି ତ ଭଲ ପାଉଥିବି ମୋ ଜୀବନଠୁ ବେଶୀ জন্মারে লেখিছি না তার